ཚང་མ་ལ་ཡང་སྐྱར་ཇུ་ལེ། ཏེ་ནེ་ང་ཏང་དེ་རིང་ཇོག་ར་ཕི་སེ་ཀེན་ཅེབ་ཊར་ཧ་ལ་9 ཀླས་སེ་ཀེན་ཅེབ་ཊར་སི་ལེན་ལེ། ཀ་བོ་Physical Feature of India ཧ་ལ། Physical Feature of India ཟེར་ན་ཅི་ཟེར་ནོག་ཟེར་ན་ང་ཏི་ཨིན་ཌི་ཡའི་ནང་ཁུ་ག་ཕི་ཟི་ཀ་ལི་ང་ཏང་ངི་ཆགས་སྟངས་པོ་ལེན་ད་ཧ་ལ་ཇ་ག་སོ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 ་ཀྱག་པ་ཏེ་ནང་ཁུ་ག་ཅི་ཅི་འདུག་ཏེ་གུ་སྐོར་ལ་སིལ་ཅེ་ནོག་ཡ། སྤེ་ནང་བཞིན་ངས་བཏང་ན་ང་ཏང་ང་ཁར་ཇི་ནོག་པ་ཕུཌ་ཞིག་ཧ་ལ། ཁར་ཇི་བོ་ཇ་ག་སོ་སོ་ཨ་ལག་ཨ་ལག་ཐོབ་པ་མིན་ན་གི་ང་ཏང་ལ་དྭགས་ཙོགས་ཨིན་ནོག་པ་སོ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 ་ཐོབ་ཏེ་ནོག། ཇམ་མུ་ཨེན་ཀ་ཤི་མིར་རང་སོ་སོ་སའུཐ་ལ་ཡང་སོ་སོའི་འོ་ཙོགས་ཨ་ལག་ཨ་ལག་ཐོབ་པ་ནོག་པ། ཏེ་ན་ཙོགས་ལ་ང་ཏང་ཕི་ཟི་ཀ་ལི་ང་ཏང་ངི་ལེན་ཙོགས་ཤིག་ནང་ཁུ་ཧ་ལ་ང་ཏང་ངི་ཟུ་བའི་མེ་བའི་ནང་ཁུ་ག་ཕི་ཟི་ཀ་ལི་ད་ལེན་ཨ་ལག་ཨ་ལག་ཇ་ག་ཨ་ལག་ཨ་ལག་ཡོད་ཀྱག་པ། ཏེ་ནང་ཁུ་ག་མི་ན་སོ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 ་ཆགས་སུ་ཀྱག་པ། མའུན་ཊེན་ཡོད་ཀྱག། པི་ལེན་ཡོད་ཀྱག། པི་ལེ་ཊུ། ཌེ་ཟརཊ། པི་ལེན། ཨའི་ལེན་ཧ་ལ། ཆུ་མཚོ། པད་མའི་ཡུལ། ས་ཀྱད་དམའ་མོ། ཏིང་ཏིང་། མཐོན་པོ། རི། རྒྱུད། འོ་ཙོགས་ཀྱག་པ། ང་ཏང་ཏེ་སྐོར་ལ་སིལ་ལེན་སོང་ལེ། ད་ང་ཏང་ཏེ་བོ་མ་ཆ་སྔུན་ལ་ང་ཏང་གོ་མ་ཁོ་རང་ཏེ་བོ་ཟེར་གྱི་ང་ཏང་ཧ་ལ་འི་འཛམ་བུ་གླིང་རིའི་ནང་ཁུ་འི་ཨར་ཐི་ནང་ཁུ་བ་གི་ང་ཏང་ཝོལ་མེབ་ཞིག་ཡོད་ཀྱག་པ། དག་ས་ཧ་ལ་ངས་སྤེ་འི་ཝོལ་མེབ་པོ་ནོག་པ། འི་ཝོལ་མེབ་པོ་ཅི་སྔུན་ནེ་ཕར་ལ་ཏེ་ན་ཡོད་ཀྱག་ཟེར་ན་མེད་ཀྱག། ཀི་འི་སའུཐ་ཨ་ཕི་རི་ཀ་ནོརཐ་ཨ་མེ་རི་ཀ་ཧ་ལ་ཀ་བོ་ཨིན་ཌི་ཡ་ཟེར་ཏེ་འི་ཟོ་ཆགས་སུ་ཀྱག་མེད་ཀྱག། འི་གུན་པུ་ར་ང་ཏང་ངི་ཅེན་ཇ་ཏོ་ལོ་མང་པོའི་ནང་ཁུ་བ་ཅེན་ཇ་ཅེན་ཇ་ཏེ་ནེ་ང་ཏང་འི་ཟུག་ཞིག་ག་ལེབས་ཀྱག་སོང་། ད་འི་གུན་ཀ་ཟུག་ཞིག་ག་ཟུག་སོང་ཀྱག་ཟེར་ན་ཏེ་ནེ་ཧ་ལ་གོ་མ་ནེ་ངས་ལབ་ཨིན་རང་འུ་ན་ཀ་ཟུག་ཞིག་ག་སོང་ཀྱག་ཟེར་ཏེ། སོང་ལེ། ཏེ་ནེ་ང་ཏང་གོ་མ་ཁོ་རང་ཧ་ལ་འི་ཨར་ཐི་ཧ་ལ་ཐིའོ་རི་ཞིག་ཡོད་ཀྱག། Theory of Plate Tectonics ཁོ་རེ་ཟུག་ཞིག་བཏང་སོང་ཀྱག་སོང་། འི་ནང་ཁུ་བ་ང་ཏང་ཨར་ཐི་ད་ང་ཏང་ཨར་ཐི་ཀ་སིལ་ཅེ་ནོག་པ་ཧ་ལ། ཨར་ཐི་པོ་ཀ་ཟུག་ཞིག་ཟུག་འདུག་ད་ཨར་ཐི་ཧ་ལ་འི་ཨར་ཐི་ལེ་ཡར་པོ་ང་ཏང་ཙམ་ཡོད་ཀྱག་ཟེར་ན་ཧ་ལ་ལེ་ཡར་ཡོད་ཀྱག་གསུམ། ཀོར་ཧ་ལ་མེན་ཊལ་ཨེན་ཀྲས་ཧ་ལ། ཀོར་པོ་ཏེ་ན་ཡོད་ནོག་གི་ཧ་ལ། གཞུང་ཁོ་ར་ཀྱག་ཀ་བོ་ཚན་ཏེ་ཡོད་ཀྱག། ཁོ་ཨིན་ནར་ཨེན་ཨའུ་ཊར་ཟེར་ནེ་ཊུ་ཊའིཔ་ཡོད་ཀྱག་སོང་། ཏེ་ནེ་མེན་ཊལ་པོ་ཏེ་ན་ཁོའི་ཀོར་རེ་སང་ཕི་ལོག་པོ་ནོག་ཀ་བོ་རྡོ་བ་ཀྱག། ཀྲས་པོ་ཏེ་ན་ནོག་གི་ཙ་པིག་ལེ་ཡར་ཐིན་ཅིག་ཀྱག་ཧ་ལ། ཀ་བོ་ང་ཏང་ཨར་ཐི་ཀྲས་ནི་མིན་ཟེར་ནོག་པ་ཧ་ལ། ང་ཏང་རང་དུ་ཀན། ཏེ་ན་ཙོགས་ལ་ཨིན་ནེ་འདུག་ག་ལེ། ཀོར་ཨིན་ནར་དང་ཨའུ་ཊར་ཀོར་མེན་ཊལ་ཨེན་ཀྲས་ཧ་ལ། ཀྲས་པོ་ང་ཏང་འི་བོ་ནོག་ཧ་ལ། ཀོར་པོ་ཀ་བོ་ཧོཊ་ཚན་ཏེ་ཡོད། ཧོ་ཊེསཊ་ཀ་བོ་ཨར་ཐི་ནང་ཁུ་ནོག། ཚང་མའི་སང་ཚན་ཏེ་ཡོད་ཀྱག་ཧ་ལ། ད་ང་ཏང་ཀྲས་མང་ཆེ་བོ་ཀྲས་ཀ་ནོག་པ། ཀྲས་པོའི་ཀ་ང་ཏང་ཅི་ཨར་ཐི་ཀྲས་ཀ་བོ་ང་ཏང་རང་དུ་ཀན་ནེ་ཏེ་ཡོད་ནོག་ཧ་ལ། ད་འི་ནང་ཁུ་ང་ཏང་པི་ལེཊ་ཟེར་ཏེ་ཆགས་སུ་ཀྱག། འི་ནང་ཁུ་ཀ་ཟོ་ཨར་ཐི་ཀྲས་པོ་ཀ་ཟོ་ཆགས་སུ་ནོག། པི་ལེཊ་ཞིག་བཞག་སུ་ནོག། ད་པི་ལེཊ་ཟེར་ན་ཀ་ཟུག་ཤེས་ནོག་ཟེར་ན་ཁྱེད་ཚང་མ་ད་གལ་ཏེ་ངས་ཨེག་ཛམ་པལ་ཅིག་བཏང་ན་གལ་ཏེ་རང་འོ་ན་ཏེ་པ་ཟལ་ཅིག་མཐོང་ས་ལེ། འི་ཟུག་ཞིག་འི་ཟུག་ཞིག་ཡོད་མིན་ན་ཀ་བོ་འི་བོ་ནང་ཁུ་ཕིགས་ཅོ་ཅེས་ཤིག། ཀ་བོ་པ་ཟལ་ཅིག་ཅོས་ཏེ་ང་ཏང་ཨི་མེཇ་ཅིག་ཧ་ལ་ཕོ་ཊེག་ཙོགས་ཤིག་ཕོམ་ཆ་མིན་ན་དོ་ད་མིན་ན་ཏེ་ན་ཙོགས་ཤིག་འི་བོ་ཧ་ལ་ཕིགས་ཅོས་ཏེ་པི་ལེཊ་ཅིག་པི་ལེཊ་འི་ཟུག་ཕིགས་ཅོས་ཏེ་ང་ཏང་ཨར་ཐི་ཀྲས་ཤིག་ཙོགས་ཤིག་དོ་ད་ནོག་པ། ཡང་ངས་ཨེག་ཛམ་པལ་ཅིག་བཏང་ན་ཁྲུལ་ཧ་ལ་ཁྲུལ། ཁྲུལ་པོ་ད་རེ་ངི་ལོ་མ་ལ་ཧ་ལ་ཏེ་ན་ཨར་ཐི་པོ་ཅོ་ན་འི་ཡེ་ལོ་ཝན་པོ་ཅི་ནོག་ཀོར་ཧ་ལ། ཨིན་ནར་དང་ཨའུ་ཊར་ཀོར་ཟེར་ནོག། ཏེ་ནེ་འི་བོ་མེན་ཊལ་ཝའིཊ་པོ། ཏེ་ནེ་འི་ཕི་ལོག་གི་པགས་པ་བོ་ཀྲས་ཀ་བོ་ང་ཏང་ཨར་ཐི་ཀྲས་ཟེར་ང་ཏང་རང་དུ་ཀན་སོང་ལེ། ད་འི་ཨར་ཐི་ཀྲས་སི་ནང་ཁུ་ང་ཏང་ཁྲུལ་ཞིག་ཟ་ལ་ང་ཏི་ཅག་ག་མེད་ད་ཅི་ཏོང་ཞིག་ང་ཏང་རྒྱབ་བ་ནོག་པ། ང་ཏང་རྒྱབ་སྐྱག་རྒྱབ་པ་འི་ནང་ཁུ་ཅི་འདུག་པར་པར་འི་ནེ་འདུག་པི་ལེཊ་ཙོགས་འི་ནེ་པིས་པིས་ཆུན་ཅིག་འདུག། པིས་པིས་ཆུན་ཅིག་ཅོས་ང་ཏང་ཁྲུལ་ཞིག་ཙོགས་ཤིག་དོད་དེ་ནོག་པ། ཏེ་ན་ཙོགས་ལ་ང་ཏི་ཨར་ཐི་ཀྲས་པོ་ཟོ་པི་ལེཊ་ཆུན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 ་ཅོས་ང་ཏང་ཨར་ཐི་ཀྲས་ཤིག་དོད་དེ་ནོག་ཧ་གོ་ལེ། ཏེ་ན་ཙོགས་ལ་ཧ་ལ་ཏེ་ན་ཨར་ཐི་ཀྲས་པོ་དོད་དེ་ནོག་གི་པིས་ཧ་ལ་པི་ལེཊ་ཅིག་བཞག་སྟེ་དོད་དེ་ནོག་ཟེར་ཏེ་ནོག་སོང་ལེ། ད་ཏེ་ན་པི་ལེཊ་ཅིག་དོད་དེ་ནོག་པ། ད་པི་ལེཊ་པོ་ང་ཏང་མུབ་ཧ་ལ་ཅིག་དང་ཅིག་ཀ་ནེག་ད་སོང་སྟེ་ནོག་པ། མ་གར་པི་ལེཊ་པོ་མུབ་ཆ་ནོག་ཧ་ལ། མུབ་ཆ་ནོག་པ། མུབ་ཆ་ནོག་ཟེར་ན་ཀ་བོ་ཞིག་རག་ད་ཏེ་ཨར་ཐི་པོ་མུབ་ཆ་ནོག། ད་མུབ་སོང་སྟེ་ང་ཏང་ར་ཀོན་ཊི་ནེན་དོད་དེ་ནོག་པ་ཧ་ལ། ད་ཏེ་གུན་ཀ་ཟོ་མུབ་སོང་ཀྱག་ཅི་བྱས་ཏེ་མུབ་ཆ་ནོག། ད་མུབ་ཞིག་ཆ་ན་ང་ཏང་ལོ་གཅིག་གི་ནང་ཁུ་ག་མི་ལི་མི་ཊར་ཅིག་མ་ནེ་མུབ་ཆ་མ་ནེ་མི་ལི་མི་ཊར་མ་ནེ་ཉུང་ནོག། མི་ལི་མི་ཊར་མ་ནེ་མི་ལི་མི་ཊར་ཧ་ལ་མི་ཊར་ཙམ་མ་ནེ་ཉུང་ནོག། ཉུང་ཚང་པ་ཏོ་ལོ་གཅིག་ན་མི་ལི་མི་ཊར་ཙམ་མ་ནེ་ཙི་པིག་ཞིག་མ་ནེ་གུ་ལ་མི་ཅག་མ་ནེ་ཙི་པིག་ཞིག་མ་ནེ། ཏེ་ ཏེ་ན་ཙོགས་ལ་ང་ཏང་ཧ་ལ། རང་འོ་ན་ཏེ་ན་ང་ཏང་དག་ས་ཨེ་ཟུག་ནོག་པ། ང་ཏི་ཨརཐ་རོ་ཊེཊ་ཅོ་ནོག་པ། ང་ཏང་ཉི་མ་མཚན་ཟེར་ཏེ་ང་ཏང་ཧ་ལ་ཟུག་ཆ་ནོག་པ། ཏེ་ཟ་ང་ཏང་ཅི་ཨརཐ་ཉམ་པོ་འཁོར་ར་ཙོགས་ཤིག་ཕིལ་ཆ་ར་ཚོར་བ་ཡོད་ར་ཡོད་མི་རག་པ། ཏེ་ན་ཙོགས་ལ་ང་ཏང་སི་ཟན་ཨིན་ནོག་པ། ཀི་ཧ་ལ། ཨརཐ་ཟུག་ཙོང་ཏེ་ང་ཏང་སི་ཟན་ཅན་ཤོག་པ། ཏེ་ཚང་ང་ཏང་ཕིལ་ཆ་ནོག་པ། ཀི་ང་ཏི་ཨརཐ་པོ་སན་ལ་བཞག་ཧ་ལ་རོ་ཊེཊ་ཅོ་དོ་ནོག། ཀི་ང་ཏང་སན་ནི་ཀ་ཏེ་སན་ན་ཀིར་ཀིར་འཁོར་ཁན་ཅིག་ཙོགས་ཤིག་ཕིལ་ཆ་ར་ཚོར་བེག་ཙོགས་ཤིག་ཡོད་ར་ཡོད་མི་རག་པ། ཏེ་ན་ཙོགས་ལ་ཨི་འོ་ཡ་པ་ལེ་ནེཊ་པོ་ང་ཏང་མུབ་ཆ་ནོག། མ་ནེ་མི་ལི་མི་ཊར་ཙམ་མ་ནེ་ཉུང་ཉུང་མ་ཆ་ནོག། ཏེ་གུན་པ་ལེ་ནེཊ་གུན་ཅི་བ་ཇ་སེ་མུབ་ཆ་ནོག་ཟེར་ན། ཏེ་ནང་ཀོ་ཡོད་ཀྱག། ཧ་ལ་པ་ལེ་ནེཊ་མུབ་མེནཊ་ཐྲི་ཊའིཔ་ཡོད་ཀྱག། ས་ལེ་ཀོན་ཝར་ཇེནཊ་ཌའི་ཝར་ཇེནཊ་ཊྲན་སི་ཕོརམ་བའུན་ཌ་རི་ཟེར་ཏེ་ཧ་ལ། ཏེ་ན་ནོ་ཀོན་ཝར་ཇེནཊ་བའུན་ཌ་རི་ཟེར་ན། ང་ཏང་ཨི་པ་ལེ་ནེཊ་གཉིས་སྟབས་ས་ཀྱད་ཙོགས་ཤིག་པ་ལེ་ནེཊ་གཉིས་ཤིག་ནོག། ཀའོ་བོ་ཧ་ལ་ཨེག་ཛམ་པལ་ངས་ནི་མ་ཅི་སེ་ཨི་ཟུག་ག་ཅོ་ནོག། ཀའོ་ཨི་ཧ་ལ་པ་ལེ་ནེཊ་གཉིས་ཨིན་ཀྱག། ཀའོ་གཉིས་ཀ་ཨི་ཟུག་ག་གཅིག་དང་གཅིག་ཐུག་ད་ཡོང་ང་ཡོང་ང་ད་ཧ་ལ། ཀོན་ཝར་ཇེནཊ་ཆ་ཏེ་ཨི་ཟུག་ག་ཡོང་ང་ད་ཡོང་ཡོང་ང་ཅིག་དང་ཏེ་ཊའིམ་མི་ཀ་ང་ཏང་ཅི་ཡོད་མའུན་ཊེན་ཕོརམ་ཆ་ནོག། མའུན་ཊེན་རི་ཕོརམ་ཆ་ནོག་ས་རི། ཀའོ་པ་ལེ་ནེཊ་གཉིས་དོད་དེ་ས་ཨི་ཟུག་ཡོངས་ཏེ་ཡོང་ཨི་ཟུག་ཡོངས་ཏེ་ཀའོ་ཏེ་ཊའིམ་མི་ཀ་ཏེ་མུབ་མེནཊ་ནི་བཞག་སྟེ་ང་ཏང་རི་ཞིག་དོད་ད་ནོག་ས། ཏེ་ན་ཙོགས་ལ་ཌའི་ཝར་ཇེནཊ་ཀའོ་ཨི་པ་ལེ་ནེཊ་གཉིས་ཨི་ཟུག་ཐག་རིང་ན་ཆད། ཀའོ་པ་ལེ་ནེཊ་གཉིས་ཧ་ལ་ཨི་ཀ་ནེ་ཁ་ཐག་རིང་ན་ཆད། ཏེ་བ་ཟ་ནོག་ཌའི་ཝར་ཇེནཊ། ཨི་བོ་ཀ་ནང་ཀོ་མང་ཆ་ཏེ་ཟུག་ཆ་ནོག། མཚོའི་ནང་ཀོ་ཆ་ནོག། མཚོའི་ནང་ཀོ། མཚོ་གུན་པེ་སི་ཕིག་ཨོ་ཤན་ནོག་པ་ཧ་ལ། པེ་སི་ཕིག་ཨོ་ཤན་ཏེ་གུན་ཧ་ལ་ཁོའི་ཟུག་གུན་སའིཛ་གུན་ཆེན་མོ་ཆེན་མོ་ཆེན་ཡོད་ཟག། ལོ་ལོ་མི་ལི་ཡན་ཡེར་རེ་ནང་ཀོ་ཙ་པིག་ཁོ་ནེ་ཇ་གུན་ཆེན་མོ་ཆེན་ཡོད་ཟེར་དོ་ནོག་ས། ད་ཨི་གུན་མང་ཆ་ཏེ་ཌའི་ཝར་ཇེནཊ་བའུན་ཌ་རི་ང་ཏང་མཚོའི་ནང་ཀོ་ཆ་ནོག་ས། ཏེ་ན་ཙོགས་ལ་ཊྲན་སི་ཕོརམ་བའུན་ཌ་རི་ཟེར་ན། ཡོད་ཀྱག་ཧ་ལ་པ་ལེ་ནེཊ་གཉིས་ཡོད་ཀྱག། མ་གར་ཁོ་གཉིས་ཀ་གཅིག་པོ་གྱེན་ལ་གཅིག་པོ་ཐུར་ལ་ཆ་རོ། ཨི་ཊའིམ་མི་ཀ་ཁོ་གཉིས་ཀ་ཊཆ་ཆ་ནོག། ཊཆ་སོང་སྟེ་ཨི་པ་ལེ་ནེཊ་གཉིས་ཀ་ས་ཀྱད་གཉིས་ཀ་ཊཆ་སོང་སྟེ་ཟོ་ཆ་ནོག། སོང་པ་ཁོ་གཉིས་ཀའི་ནང་ཀོ་ཕྲིག་ཤན་ཅིག། ད་མིནས་ཡང་ངས་ཨེག་ཛམ་པལ་ཅིག་ནན་ག་རི་གཉིས་ཡོད་ཀྱག། ག་རི་གཉིས་ཨ་ནི་སྤིཌ་ན་ཡོད་ཀྱག། ཅིག་ཅིག་ཡིན་ཡོད་ཀྱག། ཧེ་ཧི་ལིང་སྟན་ཡང་ཅིག་ཅིག་ཊ་ཟེར་ཁྱེར་ཀྱག། ཤུང་ཟེར་ཁྱེར་ཀྱག། ད་ཧ་ལ་ག་རི་གཉིས་ཟོ་ཊ་ཟོ་ཊ་ཚི་ཁྱེར་ན་ཏེ་ནེ་ག་རི་གཉིས་ཀའང་གཅིག་དང་གཅིག་གནོད་སྐྱལ་ལ་གནོད་ཙོགས་སྐྱལ་ཁན་ཙོགས་སོང་པ་ལ་གཉིས་ཀ་ཊ་ཊ་ཚི་ཁྱེར་ཀྱག། ཧ་ལ་ཊ་ཚི་ཁྱེར་ཀྱག། ཏེ་ན་ཙོགས་ལ་ང་ཏང་ཨི་པ་ལེ་ནེཊ་གཉིས་ནོག་པ། པ་ལེ་ནེཊ་གཉིས་ཟོ་ཧ་ལ་ས་ཀྱད་གཉིས་ཟོ་ཐུག་སྟེ་ཟོ་ཊ་ཚི་ཁྱེར་ཟ་རོ། ཏེ་ཊའིམ་མི་ཀ་ང་ཏང་ཅི་ཆ་ནོག། ང་ཏི་ཨརཐ་ཀ་ཅི་ཆ་ནོག། ཨརཐ་ཀུ་ཡོང་ནོག། བོལ་ཀེ་ནོ་ཨི་རབ་ཤན་ཡོང་ནོག་ས། བོལ་ཀེ་ནོ་ཟ་ངའང་མཐོང་མི་ཤེས་ས་ལ། ཏེ་རི་ནང་ཀོ་མེ་འབར་ཨི་ཟུག་ཡོང་། ང་ཏི་ཨི་ཟུག་ནང་ཀོ་མ་ཡོང་ནོག་པ་ལ། ད་ས་ད་ང་ཏང་མཐོང་མ་ཏང་ནོག་ས། ཏེ་ནེ་ཨརཐ་ཀུ་པོ་ང་ཏང་ཚང་མ་པ་ཏ་ནོག་ཧ་ལ། དང་ཞིག་དང་ང་ཏང་5.2་ཏུག་ཞིག་ཡོང་སྐྱག། ཏེ་གུན་ཊྲན་སི་ཕོརམ་བའུན་ཌ་རི་བཞག་སྟེ་ཡོང་སོ་ནོག་ས་ལེ། ཏེ་ན་ཙོགས་ལ་ད་ངས་ཧ་ལ་ང་ཏང་ཨི་པ་ལེ་ནེཊ་མུབ་མེནཊ་ཐྲི་ཊའིཔ་པོ་རང་ན་ཧ་གོ་ཏེ་ཡོད་འགྲོ། བདེ་མོ་ཅོས་ཏེ། ཧ་ལ་ལེ་ཏེ་ང་ཏང་པ་ལེ་ནེཊ་མུབ་མེནཊ་ནི་བཞག་སྟེ་ང་ཏང་ཨི་དེ་རིང་ཝོརལ་མེབ་པོ་21st་སེན་ཅུ་རི་ང་ཏང་ཝོརལ་མེབ་པོ་ཀ་ཞིག་འདུག། ཨི་ཙོགས་ཤིག་མིན་ན། ད་ཨི་གུན་ང་ལ་ཨི་ཙོགས་ཡོད་ཀྱག་ཟེར་ན་མེད་ཀྱག། པ་ལེ་ནེཊ་མུབ་མེནཊ་ནི་བཞག་སྟེ་ང་ཏང་ཨི་ཟོ་སོང་ཀྱག། ང་ཏི་ཨིན་ཌི་ཡ་ཨི་ཙོགས་ལེབས་ཀྱག། ད་ང་ཏང་སྲུང་ཤ་ད་ཙོགས་སྔུན་མ་སྔུན་མ་ཟེར་ཙོགས་ད་ང་ཏང་ཨི་ཝོརལ་མེབ་པོ་ང་ཏང་སོ་སོ་ཡོད་ཀྱག། ཏེ་བོ་ང་ཏང་ལྟ་ན་ང་ཏང་ཧ་ལ་ཝོརལ་མེབ་པོ། སྔུན་ལ་ང་ཏི་ཨིན་ཌི་ཡ་ཨོ་སི་ཊྲེ་ལི་ཡ་སའུཐ་ཨ་ཕི་རི་ཀ་སའུཐ་ཨ་མེ་རི་ཀ་ཨེན་ཨེན་ཊར་ཊི་ཀ་གུན་ཇ་ག་ཅིག་ཅེ་ཡོད་ཀྱག། ལེན་ཅིག་ཅིག་ག། ཏེ་བ་ཟ་ནོག་གོནཌ་ཝ་ན་ལེན་ཟེར་ནོག། གོནཌ་ཝ་ན་ལེན། ཅི་ཟེར་ར་ནོག་ཟེར་ན་གོནཌ་ཝ་ན་ལེན་ཟེར་ར་ནོག་ས་ལེ། ཏེ་ནེ་པ་ལེ་ནེཊ་མུབ་མེནཊ་ནི་བཞག་སྟེ་ཏེ་ནེ་ཧ་ལ་ཀུ་ལེ་ཀུ་ལེ་ངས་པ་ལེ་ནེཊ་མུབ་མེནཊ་ཀ་ཟོ་ཆང་ད་ཨི་གུན་ན་མེད་རང་མི་ལི་ཡན་ཧ་ལ་མ་ནེ་མ་ནེ་ལོ་སྟོང་ཕྲག་ཁྲི་ཕྲག་སྔུན་ལ་ནོག་པ། ད་མ་ནེ་ང་ཏི་ཇེ་ནེ་ར་མ་ནེ་མ་ནེ་ང་ཏང་ང་ཏི་ཨི་ཟུག་མེད་ཟ་རོ་ནོག། ཏེ་ཟ་ད་པ་ལེ་ནེཊ་མུབ་མེནཊ་ནི་བཞག་སྟེ་ང་ཏང་ཨི་ཟུག་སོང་ཀྱག་ཧ་ལ། ཏེ་སྟིང་ན་མུབ་མེནཊ་སོང་ཆེན་ཆེན། གོནཌ་ཝ་ན་ལེན་ནང་ནེ་ཁོང་ཨ་ལག་སོང་ཀྱག། ད་རང་རང་ཨེན་ཊར་ཨི་ཡོག་ག་ཀན་ཚང་མ་ཡོག་ག་སོང་ཀྱག། ཏེ་བ་ཨེན་ཊར་ཊི་ཀ་སོང་ཀྱག། ཏེ་གུན་ཨི་གུན་ཨང་སའིཌ་ལ་ཀྱག། ཀ་བོ་ནོརཐ་ཨ་མེ་རི་ཀ་ཨ་ཕི་རི་ཀ་སོང་ཀྱག། ཏེ་ནེ་ཀ་བོ་ཨིན་ཌི་ཡ་ཨིན་ཌོ་ཨོ་སི་ཊྲེ་ལི་ཡ་པ་ལེ་ནེཊ་ཧ་ལ། ཨིན་ཌོ་ཨོ་སི་ཊྲེ་ལི་ཡ་པ་ལེ་ནེཊ་ཟེར་ན་ཀ་བོ་ང་ཏི་ཨོ་སི་ཊྲེ་ལི་ཡ་རང་ང་ཏི་ཨིན་ཌི་ཡ་གུན་ནོརཐ་སའིཌ་ལ་ཆ་ཀྱག་སང་། ནོརཐ་སའིཌ་ལ་ཆེན་ཆེན་ཆེན་ད་ཁོང་ཨི་ཀ་ནེ་ཆ་ནོག་པ། ཅིག་སོང་ཏེ་རང་ད་ཨི་ཀ་ནེ་གིན་ལ་ནོརཐ་ལ་ཆེན་ཆེན་ད་ཨི་ཀ་ནེ་སུད་ཡུ་རོ་ཨེ་ཤི་ཡ་མེ་ར་ཀ་བོ་ཡུ་རོ་པེན་ ཧ་ལ་ཀ་བོ་ཨེ་ཤི་ཡ་ནུ་ཏེ་གུན་ན་ཉམ་པོ་ཨི་ཟུག་སོང་ཀྱག། ཊག་ཀར་སོང་ཀྱག། མིནས་པླེཊ་ཨི་པླེཊ་དང་ཨི་པླེཊ་ཉིས་ཀ་ཊག་ཀར་སོང་ཀྱག་སོང་། ཊག་ཀར་ཆ་ཅིག་ད་ང་ཏང་ཅི་ཡོད་པིན། ང་ཏང་ཅིག་ཚ་པླེཊ་ཏེ་ནང་ངི་ད་རེ་ལབ་སྟེ་ཧ་ལ་ཀ་བོ་པླེཊ་ཉིས་ཟོ་ཨི་ཨིན་ཀྱག། ཡུ་རོ་ཨེ་ཤི་ཡ་ཧ་ལ་ཀ་བོ་ཡུ་རོ་པེན་ཏེ་ཨུན་ཅིག་ཅིག་ཡོད་ཁན་ཨི་བོ་ང་ཏི་ཨིན་ཌོ་ཨོ་སི་ཊྲེ་ལི་ཡ་པླེཊ་ཨིན་ཀྱག། ཨི་གུན་ནི་ཟོ་ཊག་ཀར་སོང་ཀྱག། ཊག་ཀར་སོང་པ་ཅི་ཡོད་ཀྱག། ང་ཏི་ཀོན་ཝར་ཇེན་བའུན་ཌ་རི། ཀོན་ཝར་ཇེན་བའུན་ཌ་རི་ནང་ང་ཏང་ཅི་ཕོམ་ཆ་རི་ཕོམ་ཆ་མེ་ཟུག་ཅུ་སེ་ཏེ་ནེ་ང་ཏང་ཀ་བོ་ཧ་ལ་ང་ཏི་ཨིན་ཌི་ཡ་ཙོགས་ཤིག་ང་ཏང་ཨི་ཀ་སོང་ཀྱག། ད་ཨི་ཀ་ཟེར་ན་ང་ཏི་ཨིན་ཌི་ཡ་ཙོགས་ཏེ་ཨི་ཀ་ཡོངས་ཀྱག། ཡོངས་ཏེ་ང་ཏང་ཅི་ཨི་ཨིན་ཌི་ཡ་ནང་ཀོ་ང་ཏང་ཅི་དུ་རི་རྒྱུད་མང་པོ་མེད་ད་མའུན་ཊེན་ཨིན་ཧ་ལ་མའུན་ཊེན་ཚང་མ་ཏེ་ན་ཙོགས་ལ་ང་ཏང་ཨི་ཀ་ཨིན་ནོག་པ། ད་ཨི་ཨིན་དུ་ད་ཨི་ཙོགས་ཤིག་དོད་དུ་ཀྱག། ང་ཏང་པུ་ར་ཨོ་ཙོགས་པླེཊ་ཕོམ་ང་ཏི་མུབ་མེན་ཊ་ཨེ་ཇ་སྟེ་པླེཊ་མུབ་མེན་ཊ་ཨེ་ཇ་སྟེ་སའུཐ་ཨ་ཕི་རི་ཀ་ཨི་ཀ་ཨ་མེ་རི་ཀ་ཨི་ཀ་ཨོ་སི་ཊྲེ་ལི་ཡ་ཨི་ཀ་ཧ་ལ་ཨེན་ཊར་ཊི་ཀ་ཨི་ཀ་ནོརཐ་ཨ་མེ་རི་ཀ་པུ་ར་ཨ་ལག་སོང་དུ་ཡུ་རོ་པེན་ནང་ཙ་པིག་བེས་ཏེ་དུ་མ་གར་ཁོང་ཨིན་སྐ་ཙ་པིག་སྦྱར་ཏེ་དུག་ཧ་ལ། ཏེ་ནེ་ང་ཏི་ཨིན་ཌི་ཡ་བོ་ཨེ་ཤི་ཡ་ཧ་ལ་སེན་ཊྲལ་ཨེ་ཤི་ཡ་ཟེར་མི་ན་ཏེ་ནང་ཀོ་སོང་སྟེ་དུ་ཏེ་ནེ་ཊག་ཀར་སོང་པ་ང་ཏི་ཨི་ཀ་མའུན་ཊེན་ཨིན་ཕོམ་སོང་སྟེ་ནོག་ཧ་ལ། མའུན་ཊེན་རི་ལོད་ཏེ་ནོག། ཏེ་ནེ་ཧ་ལ་ང་ཏང་ལ་ཨིན་ཌི་ཡ་བོ་ང་ཏང་ཨེ་ཤི་ཡ་ནང་ཀོ་ང་ཏང་ཨེ་ཤི་ཡ་ཉམ་པོ་ཀ་ནེག་སོང་སྟེ་ཡོད་འགྲོ། ཐུག་སྟེ་ཡོད་འགྲོ་ཧ་ལ། ཏེ་ནེ་ང་ཏི་ཨིན་ཌི་ཡ་ད་ང་ཏང་ཨིན་ཌི་ཡ་བོ་ང་ཏང་དག་ས་ཅི་སིལ་ཅན་ཕི་ཟི་ཀལ་སྐོར་ལ་སིལ་ཅན་མ་ན་ཧ་ལ་ཕི་ཟོ་གྷ་ར་ཕི་ཧ་ལ་ཏེ་སིལ་ཅན་ནོག་པ། ང་ཏི་ཨིན་ཌི་ཡ་ཆུན་ཅིག་མིན་ན་ཧ་ལ་ཡང་ཚང་མའི་སང་ཏེ་ནང་ང་ཏི་ནང་ཀོ་ག་ཝེ་རའི་ཊི་ང་ཏི་ན་སྣ་མིན་སྣ་ཚོགས་ཕི་ཟི་ཀ་ལི་ཆགས་སྟངས་སོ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 ་ཡོད་ཟེར་ཏེ་ནོག། ང་ཏི་ཨིན་ཌི་ཡ་ནང་ཀོ་ཡོད་ཀྱག་སམ། ད་ང་ཏང་ཕི་ཟི་ཀ་ལི་ཆགས་སྟངས་ཟེར་ན་ང་ཏང་ཅི་སིགས་ཕི་ཟོ་གྷ་ར་ཕི་ཌི་བི་ཞན་ཡོད་ཀྱག། ང་ཏང་ཧ་ལ་ལའིཀ་ང་ཏང་ཅི་ཀྱག་ཏེ་ན་ཙོགས་ལ་ང་ཏང་ཧི་མ་ལ་ཡན་ཕརསྟ་པོ་ཧ་ལ་ཧི་མ་ལ་ཡན་མའུན་ཊེན་ནོརཐརན་པླེན་པེ་ནིན་སུ་ལ་པླེ་ཊུ་ཨིན་ཌི་ཡན་ཌེ་ཟརཊ་ཀོ་སི་ཊལ་པླེན་ད་ཨའི་ལེན་ཟེར་ཏེ་ཡོད་ཀྱག་ཧ་ལ། ཏེ་ནེ་ཨི་བོ་ནི་པུ་ར་མེབ་བི་ཀ་ཟུག་ཅོས་ཏེ་ཡོད། ཏེ་ནེ་ཧི་མ་ལ་ཡན་མའུན་ཊེན་ང་ཏང་ཡོང་སོང་ཧ་ལ་ནོརཐརན་པླེན་པོ་ཨི་ཀ་ཌེ་ཟརཊ་པོ་ཨི་སའིཌ་ལ་ཧ་ལ། ཏེ་ནེ་པེ་ནིན་སུ་ལ་ཏེ་ནེ་ང་ཏི་ཀོ་སི་ཊལ་པླེན་སའིཌ་ལ་ཏེ་ནེ་ཨའི་ལེན་འུ་ནི་སའིཌ་ལ་ཧ་ལ། ཏེ་ནེ་ང་ཏང་གོ་མ་ཁོ་རང་ང་ཏང་ཅི་ནང་ཀོ་ཆེན་ཟེར་ན་གོ་མ་ཁོ་རང་ང་ཏང་ཧི་མ་ལ་ཡན་སི་ལེན་ཧ་ལ། ཧི་མ་ལ་ཡན་མའུན་ཊེན། ཧི་མ་ལ་ཡན་མའུན་ཊེན་བོ་རང་ཚང་མ་པ་ཏ་ནོག་གི་ཧ་ལ། ཀ་བོ་ངས་ཀན་དང་ངས་ལབ་སྟེ་ཀ་བོ་ང་ཏང་ཨི་མའུན་ཨི་ཟུག་པོ་ཨིན་ཌི་ཡ་བོ་ཨེ་ཤི་ཡ་རང་ཉམ་པོ་ང་ཏང་ཨི་ཟུག་ཞིག་ཊག་ཀར་ཅིག་སོང་སྟེ་ཏེ་ན་ཉམ་པོ་ང་ཏང་ཟུག་ཞིག་ཀོན་ཝར་ཇེན་བའུན་ཌ་རི་སོང་ཀྱག། ང་ཏང་ཨ་པླེཊ་དང་ཨི་པླེཊ་ཉིས་ཀ་ང་ཏང་ཀ་ནེག་སོང་ཀྱག་པ། ཏེ་ན་ཊའིམ་མི་ཀ་ང་ཏང་ཅི་ཕོམ་ཆ་རི་ཞིག་ཕོམ་ཆ་མེ་ར་ཏེ་ཟེར་ཏང་ངས་ལབ་སྟེ་ཧ་ལ། ཏེ་ན་ཙོགས་ལ་ང་ཏང་ཨི་སའིཌ་ལ་ཇམ་མུ་ཨེན་ཀ་ཤི་མིར་ཊུ་ཨ་རུ་ན་ཅལ་སའིཌ་ལ་ང་ཏང་རི་དོད་དོད་ཀྱག་སོང་ལེ། ཏེ་ན་ཀི་ལོ་མི་ཊར་ང་ཏང་ཙམ་ཡོད་ཀྱག་ཟེར་ན་2400 ཡོད་ཀྱག་ཧ་ལ། 2400 ཀི་ལོ་མི་ཊར་ཡོད་ཀྱག། ཇམ་མུ་ཨེན་ཀ་ཤི་མིར་ཊུ་ཨ་རུ་ན་ཅལ། ཀ་བོ་ང་ཏང་རི་རྐྱང་ཀ་ཀྱག་རི་རྒྱུད་ཙོགས་སོང་དོད་ཀྱག་སོང་ལེ། ཏེ་ནེ་ཨི་ནང་ཀོ་ང་ཏང་མེན་རི་ཝར་ཧ་ལ་ཀ་བོ་གཙང་པོ་ཡོད་ཀྱག་རྒྱུ་བ་ནོག། ཏེ་རི་ཡོད་ནི་རྒྱུ་ལ་ཨིན་ཌས་རི་ཝར་ཧ་ལ་གང་ག་བྲ་མ་པུ་ཏྲ་ཟེར་ནི་འོ་ཙོགས་ང་ཏི་གཙང་པོ་གུན་ནང་ཏེ་གུན་ན་མེན་མེན་ཙོགས་ཨིན་ཀྱག་ཧ་ལ། ཡུན་གཙང་པོ་གུན་རྒྱུ་བ་ཀྱག། ཏེ་ན་ཙོགས་ལ་ད་ང་ཏང་རི་ཧ་ལ་རི་ཊའིཔ་གསུམ་ཡོད་ཀྱག་སོང་། ང་ཏི་རི་བོ་ཧི་མ་ཅལ་ཧི་མ་ལ་ཡན་ནི་ཟུག་རི་གུན་ཧ་ལ་ཊའིཔ་གསུམ་ཡོད་ཀྱག། ཧི་མ་དྲི་ཧི་མ་ཅལ་ཤི་ཝ་ལིག་ཟེར་ནོག་ས། ཧི་མ་དྲི་ཧ་ལ་ཀ་བོ་ཚང་མའི་སང་ཕརསྟ་པོ་ཏེ་ནེ་ཧི་མ་ཅལ་སེ་ཀེནཌ་པོ་ཤི་ཝ་ལིག་ཐརཌ་པོ་ཧ་ལ། ཏེ་ན་བོ་ཨི་བོ་ཨིམ་པོར་ཊེནཊ་ཨིན་ནོག་ཡ། ཅི་ཟེར་ན་མང་ཆེ་ཏོ་ཨེག་ཛམ་མེ་ན་ཨི་གུན་ཡོང་ནོག་ས་ལེ། ཏེ་ནེ་ཨི་བོ་ང་ཏང་བདེ་མོ་ཅོས་ཏེ་ཌི་ཊེལ་ཙོགས་ཤིག་གི་ན་སི་ལེན། ཕརསྟ་ཁོ་རང་ང་ཏང་ཧ་ལ་ཧི་མ་དྲི་ཧི་མ་དྲི་ཟེར་ན་ཧ་ལ་ཧིན་དི་བོར་ཞིག་ནོག་ས། ཧི་མ་དྲི་ཞིག་ནོག། ཧི་མ་དྲི་ཟེར་ན་སི་ནོ་ཁ་ཟེར་ནོག་ས་ལེ། ཧི་མ་ཟེར་ན་སི་ནོ་ཟེར་ནོག། དྲི་ཟེར་ན་ང་ཏང་མའུན་ཊེན་ཞིག་ཟེར་ནོག་ས། རི་ཞིག་ཙོགས་ཤིག་ཧ་ལ་མའུན་ཊེན་ཟེར་ནོག། ཏེ་ན་ཙོགས་ལ་ཨི་ཧ་ལ་ཧི་མ་དྲི་བོ་ཏུག་ཞིག་ཨིན་ནོག་གི་ནོར་ཐན་མོསྟ་ཧ་ལ་རེནཇ་པོ་ཧི་མ་ལ་ཡན་བོ་ཀ་བོ་གྲེཊ་ཧི་མ་ལ་ཡན་ཧ་ལ། གྲེཊ་ཧི་མ་ལ་ཡན་ནང་ཟེར་ནོག། ཨི་ནར་ཧི་མ་ལ་ཡན་ནང་ཟེར་ནོག་ས། ཨི་ནར་ཧི་མ་ལ་ཡན་ཟེར་ན་རང་འོ་ན་ད་ཧ་མ་གོ་འགྲོ་ཧ་ལ། ཨི་ནར་ཧི་མ་ལ་ཡན་ཟེར་ན་ལ་མོ་ནོག་གི་གོ་མ་ཁུར་ས། ཨི་ནར་ཧི་མ་ལ་ཡན་ཟེར་ན་ཀ་བོ་ང་ཏི་ ཨི་བོ་ང་ཏི་ཧི་མ་དྲི་ཡིན་ནོག་པ། ང་ཏི་ཕརསྟ་ཧི་མ་དྲི་སེ་ཀེན་ཧི་མ་ཅལ་ཧ་ལ། ཏེ་སྟིང་ན་ང་ཏི་ཤི་ཝ་ལིག་ཟེར་གསུམ་ཡོད་ཀྱག། ཀ་བོ་ང་ཏི་ནང་ཁུག་ག་ཡོད་ཀྱག། ནང་ཁུག་ག་ད་ཚང་ཀོ་འདུག་པ། མར་ཨི་ནར་ཧི་མ་ལ་ཡན་ཅི་ཟེར་ཏེ་ནོག་ཟེར་ན་ཀ་བོ་ང་ཏི་ང་ཏང་བདེ་འཇགས་ཧ་ལ་ད་སྔོན་མ་ཏེ་ང་ཏང་ཀོན་ཊི་ནེན་ཚང་མ་ཅིག་ཅིག་ཡོད་དེ་ཏེ་སྟིང་ན་ང་ཏང་ཅེན་ཆེན་ཆེན་ཧ་ལ་པླེཊ་འུན་མུབ་ཆེན་ཆེན་ང་ཏང་ཨིན་ཌི་ཡ་བོ་ཨེ་ཤི་ཡ་ང་ཏང་ཏག་ཀར་སོང་ཀྱག། ཏེ་ཟེར་ས་རོ་ང་ཏི་ཕརསྟ་ཁོ་རང་ཨི་སའིཌ་ལ་ཟུག་སོང་ཀྱག་པ། ཨི་སའིཌ་ལ་སོང་པ་ཏེ་ཟེར་ཨི་ཏ་ཨི་ཟེར་ས་རོ་མའུན་ཊེན་བོ་ཕའུན་སོང་ཀྱག་པ། ཏེ་བས་ཕརསྟ་ཁོ་རང་ཨི་དོད་ཀྱག་སོ་ཨི་མའུན་ཊེན་འུན་དོད་ཀྱག། ཏེ་བས་ཨི་ནར་ཧི་མ་ལ་ཡན་ཟེར་ཏེ་ནོག་ཡ། ཨི་བོ་རང་འོ་ན་གོ་མ་ཁོར་ལ་མོ་ནོག་ས་ལེ། ཏེ་ན་ཙོགས་ལ་ཨི་ནར་ཧི་མ་ལ་ཡན་ཙོགས། ཏེ་ནེ་ཁོའི་ཧའིཊ་པོ་ཧ་ལ་ཅེ་རིང་མོ་རིང་ཐུང་བོ་ཁོའི་ཧའིཊ་པོ་ཀྱག་ 6000 མི་ཊར་ཡོད་ཀྱག་ས་ལེ། ཏེ་ནེ་མའུན་ཊེན་ཨིན་ན་ཧི་མ་དྲི་ནང་ཀོ་མའུན་ཊེན་ཀ་ཙོགས་ཊའིཔ་ཅིག་ཀྱག་ཟེར་ན་མའུན་ཨེ་ཝ་རེསྟ་ཧ་ལ་མའུན་ཨེ་ཝ་རེསྟ་མའུན་K2 ཡོད་ཀྱག། ཏེ་ནེ་ཀན་ཅན་ཇོང་ག་ཏེ་ཙོགས་ཡོད་ཀྱག་ས་ལེ། ཏེ་གུན་ཧི་མ་དྲི་ཀ་བོ་གྲེཊ་ཧི་མ་ལ་ཡན་ཡིན་ཀྱག་ས། ཏེ་གུན་ཅིག་ཀྱག་ཧ་ལ་སྣོ་ཉམ་པོ་ཧ་ལ་ཁ་ཉམ་པོ་ཀ་བར་ཅོས་ཏེ་ཡོད་ཀྱག། ཏེ་ནེ་མེཌ་ཨོཕ་ད་གྲེ་ནེཊ་ཧ་ལ་ཀ་བོ་རྡོ་ཀྱག། ནང་ཁུག་པུ་ར་ཡ་ད་ཨི་ཕི་ལོག་ཙ་བི་ཐལ་བ་ཡོད་ཅིག་ཙོགས་ཤིག་མ་ནེ་ནང་ཁུག་པུ་ར་ཨིན་ཀོར་ནང་ཁུག་སའིཌ་ལ་པུ་ར་རྡོ་ཀྱག་གྲེ་ནེཊ། ཏེ་སྔུན་ལ་ཕརསྟ་ཁོ་རང་ཁོ་ཨ་འུན་ཉམ་པོ་ཨེ་ཤི་རང་ཉམ་པོ་ཧ་ལ་ང་ཏང་ཏག་ཀར་ཆ་ཟ་རུ་ཏེ་ཟུག་སོང་སྟེ་ཏེ་ཟེར་ས་རོ་ང་ཏང་ཨི་ཀ་རྡོ་ཀྱང་ཀ་ཕོམ་སོང་ཡོད་ཀྱག། རྡོ་ཀྱང་ཀ་གྲེ་ནེཊ་སོང་ལེ། ཏེ་སྟིང་ན་ང་ཏང་སེ་ཀེན་ཧི་མ་ཅལ་ཧ་ལ་ཧི་མ་ཅལ་ཟེར་ཡོད་ཀྱག་ལ་ཧི་མ་ཅལ་སའིཌ་ལ། ཏེ་བོ་ང་ཏང་ཧི་མ་ཅལ་སའིཌ་ལ་ལེ་སར་ཧི་མ་ལ་ཡན་ཟེར་ཀྱག། ལེ་སར་ཧི་མ་ལ་ཡན་ཟེར་ན་ཅི་ཟེར་ར་ནོག་ཟེར་ན་ཨ་རི་ཧ་ལ་ང་ཏི་ཧི་མ་དྲི་བོ་རི་མཐོན་པོ་རིང་མོ་མེད་ད་ཆེན་མོ་ཏེ་སང་ཙ་པིག་མ་མོ་ཙོགས་ཐུ་ཨ་ཙོགས་ཡོ་ཨ་ཡོད་ཀྱག་ས། ཙ་པིག་ཧའིཊ་ཆུན་ཡོད་ཀྱག། མིནས་ཨིན་ན་རང་ངོ་ན་ཨེ་ཝ་རེཇ་ཧའིཊ་པོ་ཨིན་ན་པ་ཏ་ཆ་ནོག་པ། 3700 to 4500 མི་ཊར་ཡོད་ཀྱག། ང་ལ་ 6000 ཙམ་མི་ཊར་མེད་ད་ཧི་མ་དྲི། ཏེ་ན་ཁོའི་ཧའིཊ་པོ་ཆུན་ཆེན་ཆུན་ཡོད་ཀྱག་ས་ཨ་བི་སང་། ཏེ་ནེ་ཨི་ནང་ཁུག་ག་ཅི་ཀྱག Valley of Kashmir ཧ་ལ་Kangra and Kullu village lie in this range. ཨི་ནང་ཁུག་ག་ཏེ་ནེ་ཀ་ཤི་མིར་ཝེ་ལི་ཀང་ར་ཝེ་ལི་ཏེ་ཡུལ་ཡུལ་ཙོགས་ཀྱག། ཝེ་ལི་ཟེར་ན་ཏེ་ཡིན་ནོག་གི་རི་ཧ་ལ་རི་གཉིས་ཡོད་ཀྱག། རི་གཉིས། ཏེ་ཀ་ཨི་ཀ་ཝེ་ལི་ང་ཏང་ཝེ་ལི་མི་གུན་དུག་ག་ཐ་ལ་དུག་ས་ཡོད། ཏེ་ཀ་ཏིང་ཏིང་ཀ་བོ་གྲང་མོ་མ་ཅང་མེད། ཏེ་ཀ་ང་ཏང་ཧི་མ་ལ་ཡན་འོ་ཙོགས་ཧི་མ་ལ་ཡ་ཧི་མ་ཅལ་ས་རེ་འོ་ཏོ་ཙོགས་ཡོད་ཀྱག་སོང་། ཀ་བོ་ང་ཏི་ཀ་ཤི་མིར་ཝི་ལེཇ་ཀུ་ལུ་ཝི་ལེཇ་འོ་ཙོགས་ཡོད་ཀྱག་སོང་། རང་འུན་ནག་ཤ་འུན་ནེ་ཀ་ང་ཏང་ཀི་ཏབ་འུན་ནེ་ཀ་མཐོང་ཨ་འགྲོ་སོ་མཐོང་། ཏེ་ནེ་ང་ཏང་ཐརཌ་པོ་ལཱསྚ་པོ་ང་ཏང་ཅི་ཀྱག་ཟེར་ན་ཤི་ཝ་ལིག་ཀྱག་ལ། ཤི་ཝ་ལིག་ཟུག་ཀྱག་མའུན་ཊེན་ཞིག་ཁོ་ཤི་ཝ་ལིག་ཐརཌ་པོ་ཤི་ཝ་ལིག་ཧ་ལ། ཨི་བོ་ཟེར་ཀྱག It is the outermost range Himalayan ཟེར་ཀྱག་ས། ད་ཨའུ་ཊར་མོསྚ་ཅི་ཟེར་ཏེ་ནོག་ཟེར་ན་ཡང་ད་ཅི་ཟུག་ཧི་མ་དྲི་བོ་ཨི་ནར་ཧི་མ་ལ་ཡན་མེད་ད། ཨི་བོ་ཨའུ་ཊར་མོསྚ་ཨའུ་ཊར་མོསྚ་ནོག་པ། ཤི་ཝ་ལིག་པོ་ཨའུ་ཊར་མོསྚ་ཅི་ཟེར་ནོག་ཟེར་ན་ཁོ་ཚང་མའི་སང་མཇུག་མ་ཡོད་དོ་ནོག་ས། ཡོག་ཙོགས་ཤིག་ཕི་ལོག་ཙོགས་ཤིག་ཨའུ་ཊར་ཧ་ལ་ཚང་མའི་སང་མཇུག་མ་ཙོགས་མ་ནེ་ཁོ་ཕོམ་མ་ཆ་ནོག་པ། ཨི་སའིཌ་ལ་ང་ཏང་ནོར་ཐན་ཨི་ཟུག་ཚང་མ་པླེན་ཙོགས་མེད་ད། ཏེ་ཕི་ང་ཏང་ཨི་མཇུག་མ་ཡོད་པ། ཏེ་ཕི་ཁོ་ཨའུ་ཊར་ཧི་མ་ལ་ཡན་ཟེར་ནོག་ས། ཨི་བོ་ཨི་ནར་ཧི་མ་ལ་ཡན་ཨི་བོ་ཨའུ་ཊར་ཧི་མ་ལ་ཡན། ཨི་བོ་ཨི་ཉིས་ཀ་ཀོན་ཕིའུ་སི་མ་ཆ་ཡ་གོ་མ་ཁོར་གི། ཨི་ནར་ཧི་མ་ལ་ཡན་བོ་ངས་ང་ལ་ཅི་ལོ་ཆགས་སུ་ང་ལ་ཆགས་ཀྱག་པ། ང་ཏང་ཏག་ཀར་ཆ་ཟ་རོ་ཨི་མའུན་ཊེན་འུན་ང་ལ་ཕོམ་སོང་ཀྱག་པ། ཏེ་ཕི་ང་ཏང་ཨི་ནར་ཧི་མ་ལ་ཡན་ཟེར་ཏེ་ཟེར་ཀྱག། ཏེ་ནེ་ཤི་ཝ་ལིག་བོ་ཨའུ་ཊར་ཧི་མ་ལ་ཡན་ཟེར་ཏེ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ཧ་ལ་ཧི་མ་ལ་ཡན་ནི་ཏེ་པཱར་གསུམ་པོ་ཚར། ཏེ་ནེ་ཏེ་ན་ཡོད་ཀྱག་ང་ཏི་རི་ཧ་ལ་ཨ་ལག་ཨ་ལག་ཡོད་ཀྱག། ཀ་བོ་ངས་པིང་ཀ་ལར་རེ་ན་བཏང་སྟེ་ཏེ་ནང་ཀོ་ང་ཏང་ཅི་ཀྱག་པན་ཇབ་ཧི་མ་ལ་ཡན་ནང་ཟེར་ནོག། ཀ་ཤི་མིར་ཧི་མ་ལ་ཡན་ཡོད་ཀྱག། པན་ཇབ་ཡང་ཡོད་ཀྱག་ཧི་མ་ལ་ཡན་ནང་ཡོད་ཀྱག་ལ། ཏེ་ཕི་ཡ་པན་ཇབ་ཧི་མ་ལ་ཡན་ནང་ཟེར་ནོག། ཀ་ཤི་མིར་ཧི་མ་ལ་ཡན་ནང་ཟེར་ནོག་སོང་། ད་ཨི་ནང་ཀོ་ང་ན་ང་ཏང་རི་ཝར་ཞིག་ཧ་ལ་ཀ་བོ་གཙང་པོ་རྒྱུག་ག་ཨི་ཉིས་ཀའི་བར་ལ་ཀ་སུ་སུ་ཀྱག་ཟེར་ན་ཨི་ཀ་ཨིན་ཌས་རི་ཝར་དང་སད་ལུཇ་རི་ཝར་ཡོད་ཀྱག། ཀ་ཨི་ཉིས་ཀའི་བར་ལ་སུ་ཀྱག་པན་ཇབ་ཧི་མ་ལ་ཡན་ཨིན་ཌས་དང་སད་ལུཇ་ཧ་ལ། ཏེ་ནེ་ཡེ་ལོ་ཝན་ཅི་ཟོག་ཟེར་ན་ཀུ་མ་ཡན་ཧི་མ་ལ་ཡན་ཟེར་ཀྱག་སོང་ལེ། ཀུ་མ་ཡན་ནི་ཧི་མ་ལ་ཡན་ནི་སའིཌ་ཉིས་ཀ་ནེ་ཀ་གཙང་པོ་རྒྱུག་ག་ནོག་ཟེར་ན་སད་ལུཇ་རི་ཝར་དང་ཀ་ལི་རི་ཝར་ཟེར་ཁན་ཅིག་རྒྱུག་ག་ནོག་སོང་ལེ། ཏེ་ནེ་ཨི་བོ་ང་ཏང་ནེ་པཱལ་ཨིན་ཀ་ན་ཧ་ལ་ཏེ་བོ་ང་ཏི་ནེ་པཱལ་ཧི་མ་ལ་ཡན་ཟེར་ཀྱག་མ་གར། ད་ནེ་པཱལ་ཧི་མ་ལ་ཡན་ནི་སའིཌ་ནེ་ཅི་གཙང་པོ་རྒྱུག་ག་ནོག་ཟེར་ན་ཀ་ལི་རི་ཝར་དང་ཏིས་ཏ་རི་ཝར་ཟེར་ནེ་ཡོད་ཀྱག་སོང་ལེ། ཏིས་ཏ་ཟེར་ནེ། ཨི་བོ་ཚང་མ་ཡ་ཅོ་ཅོ་ནོག་ཡ་ལེ། ཏེ་ནེ་ང་ཏང་ཨི་སའིཌ་ལ་ཨ་སམ་ཨིན་ནོག་པ་ཧ་ལ། ཨ་སམ་ཧི་མ་ལ་ཡན་ཟེར་ཏེ་ཀྱག་ས། ཨ་སམ་ཧི་མ་ལ་ཡན་ནི་ཏེ་ཀ་ཅི་ཀྱག་ཟེར་ན་ཁོའི་སའིཌ་ཉིས་ཀ་ཅི་རྒྱུག་ག་ནོག་ཟེར་ན་གཙང་པོ་ཏིས་ཏ་རི་ཝར་དང་དི་ཧང་རི་ཝར་ཟེར་ཏེ་ཀྱག་ཡ་ལེ། ཨི་ཀ་ཧ་ལ་དི་ཧང་རི་ཝར་ཟེར་ཏེ་ཀྱག་དི་ཧང་རི་ཝར། ཏེ་ན་ཙོགས་ལ་ང་ཏང་ཨིསྚ་སའིཌ་ལ་ད་པུ་ར་ཨིསྚ་སའིཌ་ལ་ཨིསྚ་བའུན་ཌྲི་ཨིསྚ་སའིཌ་ལ་ང་ཏང་ཨི་ཕྱོགས་ཀ་ཅི་ཟེར་ནོག་ཟེར་ན་ པུར་ཝན་ཅལ་ཟེར་ཀྱག་སོང་། པུར་ཝན་ཅལ། པུར་ཝན་ཅལ་ཨི་སའིཌ་ལ་ཅི་གཙང་པོ་ཙོགས་ཀྱག་བྲ་མ་པུ་ཏྲ་དེ་ཙོགས་ཀྱག་པ་དེ་ན་བོ་ཡིན་ནོག་སོང་ལེ། དེ་ནས་ཧ་ལ་དེ་སྟིང་ལ་ང་ཏང་ནོར་ཐན་པླེན་ཀ་ཆེ་ན་ལ་ནོར་ཐན་པླེན་བོ་ formed by three major river, རི་ཝར་གསུམ་མི་བཞག་སྟེ་ཁོ་ཟུག་སོང་སྟེ་ཀྱག་གང་ག་ཨིན་ཌས་དོ་ཏོ་ཀྱག་ཧ་ལ་བྲ་མ་པུ་ཏྲ། དེ་ནས་ཨི་ནང་ཀོ་ཨེ་ལུ་ཝི་ཡལ་སོའིལ་ཧ་ལ་ཐལ་བ་རྒྱལ་ལ་ཀྱག་ཆར་པང་རྒྱལ་ལ་ཏ་ཀྱག་ཨེག་རི་ཀལ་ཅར་ཕི་མ་རྒྱལ་ལ་ཀྱག་སོང་ལེ། དེ་སྟིང་ལ་ཧ་ལ་ཁོའི་ཨི་ཟུག་པོ་ལོང་བོ་ཙམ་ཀྱག་ཟེར་ན་2400 ཀི་ལོ་མི་ཊར་ཡོད་ཀྱག་ཁོའི་ཌིས་ཊེན་སི་བོ། དེ་ནས་240 to 320 ཀི་ལོ་མི་ཊར་ཁོའི་ཞེང་བོ་ཡོད་ཀྱག་སོང་ལེ། དེ་ནས་ three type of ཟུག་ཡོད་ཀྱག་པླེན་བོ། པན་ཇབ་པླེན་གང་ག་བྲ་མ་པུ་ཏྲ་ཟེར་ཏེ་ཧ་ལ་པན་ཇབ་ཀ་བོ་ང་ཏང་ཝེསྟ་སའིཌ་ལ། དེ་ནས་སེན་ཊར་བོ་ལ་གང་ག་པླེན། དེ་ནས་ཨིསྟ་སའིཌ་ལ་ང་ཏང་བྲ་མ་པུ་ཏྲ་པླེན་ཡོད་ཀྱག་སོང་ལེ། དེ་ན་ཙོགས་ལ་ད་ང་ཏང་དག་ས་ཝེསྟ་ཊུ་ཨིསྟ་ཡོང་ཀྱག་པ། ད་ང་ཏང་ནོརཐ་ཊུ་སའུཐ། ནོརཐ་ཊུ་སའུཐ་ཅི་འདུག་པླེན་ཅིག་ཧ་ལ། ད་ང་ཏང་དེ་ན་ནོག་ཀི་ཧ་ལ་ང་ཏང་ཧི་མ་ལ་ཡ་ནི་སྟིང་ལ་ནོར་ཐན་པླེན་ཡོད་མེད་ར། དེ་བོ་ཀི་ནོར་ཐན་པླེན་བོ་ང་ཏང་ཚན་ཏེ་ཧ་ལ་ཡུལ་ཚན་ཏེ་མ་ཚད་པ་ཡོད་ཀྱག་ཟེར་མེད་ཅི་ཕི་ཡོད་དོ་ནོག། ང་ཏང་རི་གུན་ཀ་གུན་རི་མང་པོ་ཀྱག་པ། ང་ཏང་ཧི་མ་ལ་ཡན་སའིཌ་ལ་རི་མང་པོ་དེ་ཨི་ཀ་ནས་ལུང་སྤོ་རྒྱུག་ཟ་རོ། དེ་ལུང་སྤོ་གུན་ཀ་ག་ནོག་རི་གུན་བཞག་སྟེ། དེ་ཕི་ང་ཏང་ཨི་ནོར་ཐན་པླེན་བོ་མ་ཚན་ཏེ་ཡོད་ནོག། དེ་ཕི་ཁོ་ན་ཨི་ཀ་ཟུག་གུན་ཨེག་རི་ཀལ་ཅར་གུན་དེ་གུན་མ་ཅོ་ཅེ་མ་ཕན་ཐོགས་ཀྱག་སོང་ལེ། ད་ཨི་ནང་ཀུ་ག་ཁོའི་ཧ་ལ་ནོར་ཐན་པླེན་ཟེར་ཏེ་མ་པླེན་ཟེར་ཏེ་ཏིང་ཏིང་ཞིག་ཙུག་ཞིག་འདྲ་ག་མེད་ཀྱག། ཚང་མ་ཨ་ལག་ཨ་ལག་ཀྱག་ཧ་ལ། དེ་ཨི་ནང་ཀུ་ག་ད་ང་ཏང་ཤི་བ་ལིག་ཨི་ཟུག་མེད་ད། དེ་སྟིང་ལ་ང་ཏང་ཨི་ཀ་ཅི་ཡོད་ནོག། བྷ་བར། ཨི་པླེན་ནི་མིང་བྷ་བར་ཧ་ལ། བྷ་བར་ཟེར་ཏེ་ཀྱག་ཀ་བོ་6 to 12 ཀི་ལོ་མི་ཊར་ཡོད་ཀྱག་སོང་ལེ། ཁོའི་ནང་ཀུ་ག་དོ་བ་འཇིགས་ཤེས་མང་པོ་ཆ་ག་ནོག་ཀི། ཨི་ནང་ཀུ་ནས་ང་ཏང་ཧི་མ་ལ་ཡ་ན་ཨི་ཀ་ཚང་མ་ཆུ་རྒྱུག་ག་ནོག་པ། ཨི་ནང་ཀུ་ག་མང་ཆེ་དེ་དོ་བ་གུན་བསགས་སེ་ལུས་ས་ནོག། པུ་ར་ཌི་པོ་ཟིཊ་ཅོས་ཏེ་ཧ་ལ་དོ་བ་གུན་བསགས་སེ་ལུས་ས་ནོག། ཀ་བོའི་ནང་ཀུ་བྷ་བར་རི་ནང་ཀུ་ག་སོང་ལེ། དེ་སྟིང་ལ་བྷ་བར་སྟིང་ལ་ཏེ་ར་ཡི་ཏེ་ར་ཡི་ཏེ་ར་ཡི་སོང་ལེ། དེ་ནང་ཀོ་མར་ཤལ་ད་ཨི་ཀ་གན་ད་གི་ཨེ་རི་ཡ་གུན་མ་ཇ་ག་ཡ་ཙ་པིག་གན་ད་ཙོགས་ཡོད་ཀྱག། དེ་ནང་ཀོ་ཕོ་རེསྟ་ཙོགས་ཡོད་ཀྱག། མིན་སི་ཨི་ནང་ཀོ་ང་ཏང་ཇ་ག་ཡོད་ཀྱག། དེ་ནང་ཀོ་ཆུ་གུན་པུ་ར་གོས་ཏེ་སོང་ཀྱག། ཨི་ཀ་ཙ་པིག་ཁྱིལ་ཏེ་དུག་ག་འགྲིག། དེ་ནས་དེ་ནང་ཀོ་རྩྭ་སྐྱེ་ག་ཡོད་མེད་ཕོ་རེསྟ་ཙོགས་རྩྭ་སྐྱེ་ག་ཡོད་ཀྱག་པ། དེ་ན་འོ་ཟེར་དོ་ནོག་སོང་ལེ། དེ་སྟིང་ལ་དེ་ཨེ་རི་ཡ་སི་སྟིང་ལ་ང་ཏང་དེ་སྟིང་ལ་ཅི་དུག་བང་གར། དེ་ནང་ཀོ་ཨེ་ལུ་ཝི་ཡལ་སོའིལ་ཡོད་ཀྱག། ཧ་ལ་ཨེ་ལུ་ཝི་ཡལ་སོའིལ་ཅིག་ཡོད་ཀྱག། མ་གར་ཨོལ་ཌ་རྙིང་པ་ཡིན་ཀྱག། ཅི་ཟེར་ན་ད་དེ་སྔུན་ནས་དེ་གུན་ད་ཨ་ནི་རྒྱུགས་སུ་རྒྱུགས་སུ་དེ་ཧ་ལ་ཨི་ཟུག་ནང་ཀུ་ག་བང་གར་རི་ནང་ཀུ་ག་ཨི་གུན་པུ་ར་ཧྲན་ཏེ་ཙོགས་ལུས་ས་ཀྱག། ཧྲན་ཏེ་ཙོགས་སེ་སོང་། དེ་སྟིང་ལ་ཨི་ནང་ཀོ་ཧྲ་ཁ་ཧ་ལ་ཀང་ཀར་ཟེར་ཀྱག་ཀ་བོ་རྡོ་གུན་ལུས་ས་ད་ལ། དེ་ན་ཙོགས་ལ་ཁ་དར་རི་ནང་ཀུ་ག་ཁོའི་བཞག་སྟེ་ཨི་ཀ་ནས་ཆུ་ཨི་གུན་ཧྲན་ཏེ་སོང་སྟེ་ལུས་ས་ནོག་པ། ཀ་བོ་ཨེ་ལུ་ཝི་ཡལ་སོའིལ་ང་ནས་རྙིང་པ་གུན་སོང་པ། ད་ཨི་ནང་ཀུ་ནས་སོ་མ་རྒྱུག་ཡོང་ཅོ་ནོག་པ། ལོ་སོ་མ་མང་པོ་མང་པོ་ཧ་ལ་ལོ་གུན་ལོའི་ནང་ཀུ་ཆུ་རྒྱུག་ཡིན་ཆ་ཅོ་ནོག་པ། དེ་སོ་མ་ཆེན་ཆ་ནོག་ཡ་ཁ་དར་རི་ནང་ཀུ། དེ་ཕི་ very fertile soil ཧ་ལ་ཨེག་རི་ཀལ་ཅར་ཕི་མ་རྒྱལ་ལ་ཀྱག། ད་ཨི་ན་ན་ནོག་པ། ཨི་སྟིང་ལ་ཧ་ལ་ཁ་དར་ཡིན་ནོག། ལས་པོ་ཧ་ལ་ཁ་དར་ཡིན་ནོག། ཁ་དར་རི་ནང་ཀུ་ག་པུ་ར་ཚང་མ་སང་མཇུག་མ་སོང་པ། དེ་ནས་ཁོ་ཕར་ཊའིལ་སོའིལ་པོ་ཁེ་ནང་གོ་སོང་ཨེག་རི་ཀལ་ཅར་ཕི་འགྲོགས་ཤེས་རྒྱལ་ལ་ཀྱག་ཡུལ་ལ་ལུས་ས་ད་ལ། དེ་ན་ཙོགས་ལ་ཁ་དར་རི་ནང་ཀུ་ག་ཁོའི་བཞག་སྟེ་ཨི་ཀ་ནས་ཆུ་ཨི་གུན་ཧྲན་ཏེ་སོང་སྟེ་ལུས་ས་ནོག་པ། ཀ་བོ་ཨེ་ལུ་ཝི་ཡལ་སོའིལ་ང་ནས་རྙིང་པ་གུན་སོང་པ། ད་ཨི་ནང་ཀུ་ནས་སོ་མ་རྒྱུག་ཡོང་ཅོ་ནོག་པ། ལོ་སོ་མ་མང་པོ་མང་པོ་ཧ་ལ་ལོ་གུན་ལོའི་ནང་ཀུ་ཆུ་རྒྱུག་ཡིན་ཆ་ཅོ་ནོག་པ། དེ་སོ་མ་ཆེན་ཆ་ནོག་ཡ་ཁ་དར་རི་ནང་ཀུ། དེ་ཕི་ very fertile soil ཧ་ལ་ཨེག་རི་ཀལ་ཅར་ཕི་མ་རྒྱལ་ལ་ཀྱག། ད་ཨི་ན་ན་ནོག་པ། ཨི་སྟིང་ལ་ཧ་ལ་ཁ་དར་ཡིན་ནོག། ལས་པོ་ཧ་ལ་ཁ་དར་ཡིན་ནོག། ཁ་དར་རི་ནང་ཀུ་ག་པུ་ར་ཚང་མ་སང་མཇུག་མ་སོང་པ། དེ་ནས་ཁོ་ཕར་ཊའིལ་སོའིལ་པོ་ཁེ་ནང་གོ་སོང་ཨེག་རི་ཀལ་ཅར་ཕི་འགྲོགས་ཤེས་རྒྱལ་ལ་ཀྱག་ཡུལ་ལ། དེ་ན་ཙོགས་ལ་དེ་ནས་ང་ཏང་ཐར་ཌ་པོ་པེ་ནིན་སུ་ལ་པླེ་ཊུ་ཧ་ལ་ཀ་བོ་ནོར་ཐན་པླེ་ནི་སང་ཡོག་ཧ་ལ་སའུཐ་སའིཌ་ལ་ཡོད། ད་ཨི་བོ་པེ་ནིན་སུ་ལ་པླེ་ཊུ་བོ་ཀ་ཟུག་ཤ་ཕོམ་སོང་ཀྱག་ཟེར་ན། ཀི་ཏེ་ཟེར་ས་རུ་ང་ཏང་ཧ་ལ་པླེཊ་མུབ་མེནཊ་ཅིག་སོང་སྟེ་ང་ཏི་ཨིན་ཌི་ཡ་བོ་ཨེ་ཤི་ཡ་རང་ཉམ་པོ་ཊ་ཀར་སོང་ཆ། ཏེ་ཊའིམ་མི་ཀ་བོལ་ཁེ་ནོ་ཞིག་ཟུག་ཆ་ཀྱག་སོང་ཕོམ་ཞིག་ཆ་ཀྱག། ཏེ་ཟེར་ས་རུ་ང་ཏི་ཨིན་ཌི་ཡ་ཏེ་གང་ཕོམ་སོང་ཀྱག། ང་ཏི་ལེནཌ་ག་ཏེ་བོ་ཀ་བོ་པེ་ནིན་སུ་ལ་པླེ་ཊུ་སའིཌ་ལ་སོང་ཀྱག་ཧ་ལ་ཨི་སའིཌ་ལ། ཏེ་བོ་པེ་ནིན་སུ་ལ་པླེ་ཊུ་བོ་ཀ་ཟུག་སོང་ཀྱག་ཕོམ་སོང་ཀྱག་ཟེར་ན་བོལ་ཁེ་ནོ་ལ་ཝ་ཟེར་ཏེ་བིང་ནོག་པ། ཏེ་བོ་ཡོན་ཟུག་བིངས་ཏེ་ཏེ་བོ་ཕོམ་སོང་སྟེ་ང་ཏི་པེ་ནིན་སུ་ལ་པླེ་ཊུ་ཞིག་ཕོམ་སོང་ཀྱག་ཟེར་ཏེ་ནོག་ས་ལེ། ཏེ་ནེ་པེ་ནིན་སུ་ལ་པླེ་ཊུ་ཟེར་ན་ཅི་ཟེར་ན་པེ་ནིན་སུ་ལ་ཟེར་ན་ a land mass which covered by water by three side ཧ་ལ། ཀ་བོ་ང་ཏི་ཇ་ག་ཀ་བོ་ང་ཏི་ཇ་ག་ཞིག་ཨིན་འགྲོ། ཇ་ག་ཞིག་ཀ་རེ་ཀ་བོ་ཧ་ལ་མེབ་པོ་ང་ཏི་སའིཌ་ཚང་མ་ཆུའི་ཀ་བར་སོང་དུག། ཆུའི་སྐྱོར་ཏེ་ཡོད། ཏེ་བོ་པེ་ནིན་སུ་ལ་པླེ་ཊུ་ཟེར་རེད་ཀྱག་སོང་ལེ། པླེ་ཊུ་ཟེར་ན་ཏེ་བོ་ཟེར་ནོག་ཀ་བོ་ཊེ་བལ་ལའིཀ་སི་ཊྲག་ཅར་ཟེར་ནོག་ས་ལེ། ཊེ་བལ་ལའིཀ་སི་ཊྲག་ཅར་ཟེར་ན་ཀ་བོ་ཨི་ང་ཏང་ར་ཨི་ཊེ་བལ་ཙོགས་ཤིག་པླེ་ཊུ་ཟེར་ན་འུ་ཙོགས་ཤིག་ཟེར་ནོག། ད་ཨི་ཀ་ང་ཏི་ཨི་ཟུག་ཤིག་ངས་ཨི་པེན་ཙོགས་ཤིག་བོར་ན་ཡང་ཚང་མ་པླེན་མ་གར་པེན་བོ་ཙ་པིག་མཐོན་པོ་ཙོགས་དུག། འོ་ཏེ་འོ་ན་ཟེར་ནོག་པླེ་ཊུ། ཀ་བོ་ཨི་བོ་ཇ་ག་ཏིང་ཏིང་མ་གར་ཙ་པིག་བོང་ཙ་པིག་ཁ་ཐོག་ཨ་ཟུག་ཙོགས་ཡོད་ཀྱག། རི་ཀུན་འུ་ཙོགས་ཙ་པིག་པླེན་ནི་ཀ་ཙ་པིག་ཁ་ཐོག་ཨ་རི་ཡོད་ཀྱག་སོ་ཨ་ཟུག་ཙོགས། ཏེ་ན་ཙོགས་ལ་ཏེ་བོ་པླེ་ཊུ་ཟེར་ནོག། ཨི་བོ་ཇ་ག་ཏིང་ཏིང་ཞིག་ཨིན་ན་ཏེ་ཁ་ཐོག་ཨི་ཟུག་གྲུབ་ཞིག་ཙོགས་ཤིག་རི་བ་ཕོམ་སོང་དུག་ཀྱག། ཏེ་བོ་པླེ་ཊུ་ཟེར་ནོག་སོ་ལེ། ཏེ་ནེ་ང་ཏང་པེ་ནིན་སུ་ལ་པླེ་ཊུ་བོ་ཊུ་ཕོམ་ཨིན་ན་སོང་དུག་ཀྱག། ཀ་བོ་ད་སེན་ཊྲལ་ཧའི་ལེནཌ་དང་ཌེ་ཀན་པླེ་ཊུ་ཟེར་ནེ་ཉིས་ཨིན་ན་ཕོམ་སོང་དུག་ཀྱག་སོ་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་ཟུག་ད་སེན་ཊྲལ་ཧའི་ལེནཌ་དང་ཌེ་ཀན་པླེ་ཊུ་བོ་པཱརޓ་ཉིས་ཨིན་ན་སོང་དུག་ཀྱག་སོ་ལེ། ཏེ་བོ་ཅི་བྱས་ཏེ་སུའི་བྱས་ཏེ་ཀྱག་ཟེར་ན་ནར་མ་དཱ་རི་ཝར་ཟེར་ཏེ་ཁོ་ཉིས་ཀའི་བར་ལ་རྒྱུག་གད་ཀྱག་པ། ཏེ་བྱས་ཏེ་ཁོ་ཉིས་ཀ་པཱརޓ་ཉིས་ཨིན་ན་སོང་དུག་ཀྱག་སོ་ལེ། ཏེ་ནེ་ཀ་བོ་ང་ཏི་ད་སེན་ཊྲལ་ཧའི་ལེནཌ་ཞིག་ཡོད་ཧ་ལ་པླེ་ཊུ་ཧའི་ལེནཌ་བོ་ཊུ་པཱརޓ་ཨིན་ན་ཀྱག། ཁོང་པཱརޓ་ཨིན་ན་ཀྱག་སོ་ཨ་ཟུག་པོ་པླེ་ཊུ་བོ་མལ་ཝ་པླེ་ཊུ་ཨེན་ཆོ་ཊ་ནཱག་པུར་པླེ་ཊུ་ཟེར་ནོག་སོ་ལེ། ཏེ་ན་ཙོགས་ལ་ཏེ་ནེ་ཡང་ང་ཏང་ཅི་ཀྱག་ཟེར་ན་པླེ་ཊུ་ནང་ཀོ་ང་ཏང་ཝེསྟརན་གྷཊ་ཨེན་ཨིས་ཊརན་གྷཊ་ཟེར་ཏེ་རང་ངོ་ནེ་ག་ཐོང་ཡོད་འགྲོ་མེད་པ་ན་ཤེས་ཐོང་སྟེ་ཡོད་འགྲོ། ཝེསྟརན་གྷཊ་ཨེན་སའུ་ཐརན་གྷཊ་ཨི་བོ་ང་ཏང་མང་ཆེ་བོ་ཨེག་ཛམ་ཨིན་ན་ཏེ་ནོག་ཡ་2 མཱརཀས་ 3 མཱརཀས་ཤིག་ཧ་ལ། ཁོང་ཉིས་ཀའི་ཌིཕ་རེནས་ཤོད་ཟེར་ཏེ། ད་བོ་ཝེསྟརན་གྷཊ་པོ་ཏེ་ན་ནོག་ཧ་ལ་ཌེ་ཀན་པླེ་ཊུ་སེ་ཝེསྟ་སའིཌ་ལ་ཡོད། ཀ་བོ་ཨིས་ཊརན་བོ་ཡོད་ཨིསྟ་སའིཌ་ལ། མ་གར་ཨི་ཁོ་ཉིས་ཀའི་ཧའིཊ་པོ་ཀ་བོ་མང་ཡོད། ཝེསྟ་སའིཌ་ལ་མང་ཡོད། ཀ་བོ་900 to 160 མི་ཊར་ཧ་ལ་ 1600 མི་ཊར་ཡོད། ཏེ་ནེ་ཀ་བོ་ཨིས་ཊརན་སའིཌ་ལ་600 མི་ཊར་ཡོད་སོ། ཨི་བོ་ཀོན་ཊི་ནིའུ་སི་ཡོད་ལེན་མི་ཟུག་པོ། གར་ཙུན་ཨི་བོ་ན་ཧ་ལ་ཀོན་ཊི་ནིའུ་སི་ཨི་བོ་ཌིས་ཀོན་ཊི་ནིའུ་སི་ཡོད། ཀ་བོ་ཀོན་ཊི་ནིའུ་སི་ཡོད་ཀ་ནུ་པེ་ར་ལལ་ཡོད་ཀྱག། ཀ་བོ་གར་རུན་ཧ་ལ་ཨི་ཟུག་པོ་ཨི་ཀ་རི་ཆུང་ཆུང་ཡོད་ཀ་ཚང་མ་ཀོན་ཊི་ནིའུ་སི་ན་ཏེ་པེ་ར་ལལ་ཡོད་ཀྱག། མ་གར་ཨི་བོ་ཌིས་ཀོན་ཊི་ནིའུ་སི་ཡོད་པ་ཨི་ནང་ཀུ་ག་ཆུ་མང་པོ་རི་ཝར་མང་པོ་ཡོད་ཀྱག། ཨི་ནང་ཀུ་ག་ཌིས་ཀོན་ཊི་ནིའུ་སི་ཡོད་སྟེ་ང་ཏང་རི་ཝར་མང་པོ་ཕློ་ཆ་ནོག་ཟེར་དོག་ས། ད་ཧ་ལ་ཕོརཐ་པོ་ང་ཏང་ཨིན་ཌི་ཡན་ཌེ་ཟརཊ་ཧ་ལ། Indian desert lie in the western Indian ང་ཏང་ཝེསྟརན་ཕྱོགས་ཀ་ཡོད་ཁན་ཏེ་བོ་ཚང་མ་པ་ཏ་ནོག་གི་མེད་པ་ན། ཀ་བོ་ཝེསྟརན་སའིཌ་ལ་ང་ཏང་ར་ཇ་སི་ཐན་ཡོད་ཧ་ལ། ཨི་ཀ་ང་ཏང་ཌེ་ཟརཊ་ཟེར་ནོག་ཧ་ལ། ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཨི་བོ་ lie in the western Indian in Rajasthan side ལ་ཧ་ལ། ཨི་བོ་ཝེ་རི་ཧ་ལ་ཨི་ཀ་ང་ཏང་ཌེ་ཟརཊ་ཀ་ཇིག་ཤེ་ཧ་ལ་རེན་ཕོལ་བོ་ཇིག་ཤེ་ལོ་ཆ་ནོག་ཧ་ལ། ཆར་པ་མ་ནེ་ཉུང་ཏང་ནོག། Below 150 millimeter per year ནང་ཀུ་ག་མ་ནེ་ཡུ་ཙམ་ཞིག་མ་ནེ་ཏང་མེད་ཀྱག། ཏེ་ནེ་ཨི་ནང་ཀུ་ག་ང་ཏང་ཝེ་ཇི་ཊེ་ཤན་ཧ་ལ་ཀ་བོ་སྟོན་ཐོག་ཀ་བོ་ཚོད་མ་ཙོགས་ཏེ་འུན་ཅོ་ཅེས་པོ་མ་ག་མེད་ཀྱག། ཅི་ཟེར་ན་ཁོ་ན་ཚད་པ་ཡོད་ཀྱག། ཆུ་མེད་ན་ཏེ་ནེ་ང་ཏང་ཀ་ནེ་ཡོད་ཚོད་མ་ཙོགས་ཧ་ལ་ཏེ་ན་ནོག་ཡ་ལེ། ད་ང་ཏང་ཨི་བོ་ཧ་ལ་ཌེ་ཟརཊ་ཞིག་ཙོགས་ཤིག་ཅོས་ཏེ་ནོག། རང་ངོ་ན་ཚོར་ཏེ་འགྲོ་གི་ཐར་ཌེ་ཟརཊ་ཟེར་ཏེ་ཁོ་ནེ་ཧ་ལ་སེན་ཌིའུན་ཟེར་ཏེ་ཚོར་ཏེ་འགྲོ། ཏེ་ན་ཨི་ཌེ་ཟརཊ་རི་ནང་ཀུ་ག་ཁོ་ན་རི་ཝར་ཅིག་ཅིག་ཡོད་ཀྱག། ཀ་བོ་ལུ་ནི་རི་ཝར་ཟེར་ཀྱག། ཨི་བོ་མ་ཨིམ་པོར་ཊེནཊ་ནོག་ས། ཨི་ན་རི་ཝར་མ་ནེ་མེད་ཀྱག། ཀ་བོ་ཌེ་ཟརཊ་རི་ནང་ཀུ་ག་ལུ་ནི་རི་ཝར་ཟེར་ནོག་ས་ལེ། ཏེ་ན་ཙོགས་ལ་ང་ཏང་ཏེ་སྟིང་ལ་ད་ཀོས་ཊལ་པླེན་ཧ་ལ་ཀོས་ཊལ་པླེན་ཀ་ཡོད་ཨིན། ཏེ་ནེ་ཀོས་ཊལ་པླེན་བོ་ཀ་བོ་ཟེར་ར་ནོག་གི་ང་ཏང་ཀོས་ཧ་ལ་ཆུའི་ཐ་མ་ཡོད་ཁན་ཀ་བོ་ཆུ་རང་ཡང་པོ་ཀ་ནེ་ཡོད་ཁན། ཨི་བོ་ང་ཏང་ཝེསྟརན་གྷཊ་རི་སྟིང་ལ་ཨི་ཐ་མ་ཧ་ལ་ཀ་བོ་ཨི་བླེག་བོར་ཌར་པུ་ར་ང་ཏང་ཀོས་ཊ་ཨིན་ནོག། ཀ་བོ་ང་ཏང་མཚོ་རང་ཡང་པོ་ཐུད་ཡོད་ཧ་ལ། ཀ་བོ་ཝེསྟརན་ཀོས་ཊ་ཡོད་ཀྱག། ཀ་བོ་ཨིས་ཊརན་ཀོས་ཊ་ཧ་ལ། ཝེསྟརན་ཀོས་ཊ་པོ་ཀ་རང་ཨི་ཟུག་ཡོད་ཀྱག། ཀ་ཨི་ཟུག་སི་ཡོད་ཀྱག་ཟེར་ན་ཨ་རེ་བི་ཡན་སི། ཨིས་ཊརན་ཀོས་ཊ་པོ་ཀ་བོ་བེ་ཨོཕ་བེང་གལ་དང་ཡང་པོ་ཀ་ནེ་ཡོད་ཀྱག་ས་ལེ། ཏེ་ན་ཙོགས་ལ་ང་ཏང་ཨིས་ཊརན་ཀོས་ཊ་པོ་ང་ཏང་ཐྲི་པཱརཊ་རི་ཀ་ཡོད་ཀྱག་ཧ་ལ། ཀོན་ཀན་ཀོས་ཊ་པོ་ཡོད་ཀྱག། ཀོན་ཀན་ཀོས་ཊ་པོ་ཀ་བོ་མུམ་བའི་ཊུ་གོ་ཝ་ཡོད་ཀྱག། ཁོའི་ཀོས་ཊ་པོ་ཧ་ལ་ཁོའི་ཨེ་རི་ཡ་བོ་ཀ་བོ་ཡོད་ཀྱག་ཟེར་ན་མུམ་བའི་ཊུ་གོ་ཝ། ཏེ་སྟིང་ལ་ཀན་ནཌ་ཀོས་ཊ་ཡོད་ཀྱག། ཀ་བོ་ཀ་སའིཌ་ལ་ཡོད་ཀྱག་ཟེར་ན་ཀར་ནཱ་ཊ་ཀ་སའིཌ་ལ་ཡོད་ཀྱག་སོང་། ཏེ་སྟིང་ལ་ཐརཌ་པོ་མ་ལ་བར་ཟེར་ནི་ཡོད་ཀྱག། ཀ་བོ་ཀེ་རེ་ལ་སའིཌ་ལ་ཡོད་ཀྱག་སོང་ལེ། ཨི་ཀོས་ཊ་པོ་ཁོའི་ཐྲི་ཊའིཔ་པོ་ཝེསྟརན་ཧ་ལ། ཏེ་སྟིང་ལ་ཨིས་ཊརན་སའིཌ་ལ་འོང་ན་ཨིས་ཊརན་སའིཌ་ལ་ང་ཏང་ཊུ་པཱརཊ་ལ་ཡོད་ཀྱག། ཀ་བོ་ཀོས་ཊ་པོ་ཧ་ལ། Northern Circars ཟེར་ནི་ཡོད་ཀྱག་སོང་། དེ་སྟིང་ལ་སེ་ཀེན་བོ་ང་ཏང་ཀོ་རོ་མན་ཌལ་ཀོསཊ་ཟེར་ནི་ཡོད་ཀྱག་སོང་ལེ། ཨི་བོ་ང་ཏང་ཀོས་ཊལ་པླེན་ཨིན་ནོག་ཀའོ། ང་ཏང་མཚོ་ཐ་མ་མཚོ་རང་ཉམ་པོ་ཀ་ནེག་ཡོད་ད་ལ། དེ་ནས་ཡང་རང་འོ་ན་དེ་ན་བུ་གི་ན་ཏུག་ཤེད་རྒྱུ་གི་ཀོས་ཊལ་པླེན་བོ་ང་ཏང་སེན་ཝིཆ་ཟུག་ཤིག་ཙོགས་ཤིག་ཨིན་ནོག་ཟེར། དེ་བོ་ཅི་ནོག་ཟེར་ན་ང་ཏང་ཨི་ཀ་ཨི་སའིཌ་ལ་ང་ཏང་ཝེསྟརན་གྷཊ་ཡོད་དེ་ནོག་པ། Western Ghats and Eastern Ghats ཡོད་ཀྱག་ཧ་ལ། དེ་ན་ཙོགས་ལ་ཨི་ཀ་ཝེསྟརན་གྷཊ་ཡོད་ཀྱག། དེ་ནི་ཀ་ཝེསྟརན་ཀོསཊ་དེ་སྟིང་ལ་ཨ་ར་བིན་སི། ད་ཝེསྟརན་ཀོསཊ་པོ་གཞུང་ང་མིན་ནོག་དེ་སེན་ཧ་ལ། དེ་ཕི་ང་ཏི་སེན་ཝིཆ་ཡོད་མིན་ནོག། སེན་ཝིཆ་ཅི་ཡོང་འདུག། བྲེཌ་གཉིས་སི་བར་ལ་གཞུང་ང་ཚོད་མ་བ་དེ་ཙོགས་དང་མིན་ནོག། དེ་ན་ཙོགས་ལ་ཟེར་དེ་ནོག་སེམ་ཧ་ལ། ཨིསྟརན་གྷཊ་རང་ཡོད་ཀྱག། དེ་སྟིང་ལ་ཨིསྟརན་ཀོསཊ་ཧ་ལ་ཨི་ཀ། དེ་སྟིང་ང་ཏི་བེ་ཨོཕ་བེང་གཱལ་ཚོད་ཀྱི་ནོག་པ། དེ་ནི་ཁོ་སེན་ཝིཆ་ཤིག་ཙོགས་ཤིག་སོང་མ་སོང་། དེ་ན་བོ་ཟེར་དེ་ནོག་ས་ལེ། དེ་ན་སྟིང་ལ་ང་ཏང་ལ་ཚང་མའི་སང་མཇུག་མ་ཧ་ལ་ལཱསྚ་པོ་ང་ཏང་ད་ཨའི་ལེནཌ་ཀའོ་མཚོ། པུ་ར་ཆུའི་སྐོར་ཏེ་ཡོད་ཧ་ལ། པུ་ར་ཆུའི་ཏེ་ཡོད་ཧ་ལ། ཨའི་ལེནཌ། ད་འོ་ཀའོ་ཨའི་ལེནཌ་བོ་ང་ཏང་གཉིས་ས་པཱརྚ་གཉིས་སུ་ཀྱག། ཀའོ་Lakshadweep Island and Andaman and Nicobar Island ཟེར་ནི་ཡོད་ཀྱག་ཧ་ལ། ལཀ་ཤ་དིབ་ཨའི་ལེནཌ་ཀ་སའིཌ་ལ་ཡོད་ཀྱག་ཟེར་ན་ཨ་ར་བིན་སི་སའིཌ་ལ་ཡོད་ཀྱག་ཧ་ལ། Andaman and Nicobar Island ཀ་སའིཌ་ལ་ཡོད་ཀྱག་ཟེར་ན་བེ་ཨོཕ་བེང་གཱལ་སའིཌ་ལ་ཡོད་ཀྱག་སོང་ལེ། དེ་ནས་ཨི་ཨེ་རི་ཡ་བོ་ཧ་ལ་ཨའི་ལེནཌ་ཨེ་རི་ཡ་བོ་ཏུག་ཤིག་ཡོད་ཀྱག་གི་ཊུ་རིསྚ་གུན་ཁོ་ར་ཆག་ཁོ་ར་མང་པོ་ཡོང་ང་ཆ་ཀྱག་ཨི་སའིཌ་ལ་ཡ། ཅི་ཟེར་ན་ཨི་ཀ་ཨེ་ནི་མལ་དང་པླེནཊ་གུན་མ་སོ་སོ་སོ་བདེ་མོ་བདེ་མོ་ཡོད་ཀྱག་པ། དེ་ཕི་ཊུ་རི་ཛམ་ཨི་ཀ་ཇ་ག་ཁོ་ར་ལ་མ་སྐྱིད་པོ་ཚོར་ཡོད་ཀྱག་སོང་ལེ། དེ་ནས་Andaman and Nicobar Island ནི་དེ་སའིཌ་ཡ་བོལ་ཀེ་ནོ་ཞིག་ཕོམ་ཆ་ནོག། ཀའོ 40 50 ཡར་སི་སྟིང་ལ་ལོ་40 50 སྟིང་ལ་འུ་ཟོ་འུ་ཟོ་ཆེན་འདུག་ག་ཀྱག་པ་པར་ཡར་ནང་ཀོ་བོལ་ཀེ་ནོ་ཞིག་ཕོམ་ཆ་ནོག་ཟེར་དོ་ནོག་ཨི་སའིཌ་ཡ། དེ་བོ་ནོ་ལེ་ཤིག་ཙོགས་ཤིག། དེ་ནས་དེ་ན་བོ་ཨིན་ལེ་ད་ཨའི་ལེནཌ་བོ་ང་ཏང་ལཱསྚ། ང་རེ་བ་རག་ཁྱེད་ཅག་ཚང་མ་བདེ་མོ་ཚོར་ཨིན་ཧ་གོ་ཨིན། ཇུ་ལེ།